ܠܓܢܝ. ܘܠܐ ܡܚܝ ܠܗ ܗܘܐ ܝܡܐ ܛܡܚ ܝܡܪܝ. ܫܢܐ ܫܩܠܐ. ܘܠܐ ܟܘܪܢܐ ܕܠܐ ܡܝܠܕ ܚܪܚܬܝ. ܕܐܟܝ؟ ܐܢ ܕܝܢ ܦܝܫܐ ܓܘ ܡܬܐ ܚܡܝܐ ܟܡܦܐ ܣܘܪܝܐ ܐܚܢܝ ܘܠܐ. ܟܠ ܟܡܦܐ 10، 15، 50، 100 ܓܢܐ. ܫܠܚ. ܝܐ ܛܡܬ ܐܡܪܢܘܟ. ܦܚܕ ܗܡܙܡ. ܒܥܝܬ ܒܩ ܓܘܘܒܢ بكل صراحة. والله ܐܢܐ ܝܢܐ ܒܚܫܒܬܝ، ܝܥܢܝ، ܗܘ ܡܢܕܝ ܕܐܡܪܘܟ ܙܘܕܐ ܝܠܗ ܘܡܡܪܥܢܐ ܝܠܗ. حقيقة ܝܠܗ. ܗܝܡܢܬ حقيقة ܝܠܗ. حقيقة، ܝܥܢܝ، ܐܢܘܝܐ ܟܡܠ ܨܠܝܐ ܡܢ ساعة 10 ܡܢ 300 ܠܪܓܘܒܐ. ܘܕܘ ܢܘܪܐ ܡܚܝܬܐ. ܐܒܕ ܕܝܘ ܐܢܐ حاجز ܪܓܘܒܐ، 4 ساعات، 6 ساعات. من ساعة 10 ܠساعة 4. حاجز. تمام. ܒܕܘ ܢܘܪܐ طلقات ولا بصايا. خلص. ܒܥܝܢ ܡܛܢ ܟܡܦܐ. ܒܥܝܢ ܡܛܢ ܟܡܦܐ. ܒܥܝܢ ܡܛܢ ܟܡܦܐ. ܒܡܨܝܐ، ܕܪܝ ܓܚܬܐ 300. أخيرا ܓܘܣܬܝܢ 300، ܐܣܟܐ، الحمد لله. ܟܠ ܒܬܝ، ܝܠܘܢܝ، الحمد لله. ܒܒܝ ܘܚܬܝ ܡܛܝܠܗ ܠܐܟܐ ܠܣܟܐ. الحمد لله. ܐܝܬ ܐܢܫ̈ܐ ܡܚܕܝܘܟܘܢ ܨܦܝܝ، ܕܚܘ ܚܕ ܡܢܕܝ، ܩܐ ܗܝܘܪܐ ܘܚܢܐ. ܠܝܬ استثناء، بدون استثناء. ܗܘܝܬ ܒܣܝܡܐ ܪܒܐ ܥܡܘ، ܒܣܝܡܐ. ܡܘܕܝ سريانية؟ ܐܚܬܘܢ جماعة سريانية؟ ܠܐ، ܠܐ، سريانية ܣܘܪܝܐ ܚܕ ܚܕ ܠܐ ܝܠܗ ܝܬ ܡܫܟܠܐ. ܦܪܡܘܢܐ ܠܐܟܐ، ܐܚܬܘܢ برنامج. ܠܐ، ܠܐ، ܠܐ. ܐܚܢܢ ܡܫܕܪܚ ܠܗ ܗܝ ܩܐ ܩܡܬܝܪܐ. ܒܪܟܬܝ ܐܚܢܢ ܥܪܩ ܠܢ ܡܢ ܬܡܐ، ܝܥܢܝ فجائية ܦܝܫܠܗ. ܠܐ ܫܩܠ ܠܗܘܢ، ܠܐ ܫܒܩ ܠܗܘܢ ܫܩܠܚ ܟܘ ܡܢܕܝ ܡܢܢ. ܠܐ ܓܘܠܐ، ܠܐ ܫܘܝܬܐ، ܠܐ ܚܕ ܡܢܕܝ، ܠܐ ܡܐܟܘܠܬܐ. ܬܘܠܢ ܚܕ ܪܒܛܐ ܠܚܡܐ، ܚܕ ܟܝܣܬܐ ܠܚܡܐ ܡܘܬܒܐ ܠܢ ܓܘ ܫܢܬܢ، ܡܛܝܢ. ܫܠܛ ܠܢ فورا ܗܕܟܐ، ܡܚܕܡ ܠܚ ܡܘܕܝ ܫܩܠܚ ܘܓܘܐ ܡܢ ܒܝܬܐ ܟܠܗ ܫܒܝܩ ܠܢ. ܗܕܐ ܠܡܘܕܝ ܟܠܗ ܒܘܫ ܒܬܢ ܘܠܐ ܣܢܝܩܐ؟ ܡܠܝܐ ܘܓܘܐ ܫܒܝܩ ܠܢ، ܦܠܛ ܠܢ ܒܢ ܓܘܠܐ، ܕܝܢܐ ܐܠܢ ܒܣ. ܐܕܝܐ ܡܘܕܝ ܝܬܘܢ ܒܘܫ ܣܢܝܩܐ؟ ܠܡܘܕܝ ܝܬܘܢ ܒܘܫ ܣܢܝܩܐ؟ ܣܢܝܩܐ ܐܚܢܢ ܡܗܝܪܬܐ، ܣܢܝܩܐ ܩܕ ܐܟܠܬܐ، ܣܢܝܩܐ ܩܕ ܫܬܝܬܐ، ܫܬܐ، ܚܕ ܡܢܕܝ ܒܐܟܠܐ ܫܬܝܐ. ܒܢܘܢ̈ܐ ܣܢܝܩܐ ܝܢܐ، ܠܐ ܡܕܪܣܐ ܝܢܐ، ܠܐ ܓܘܠܐ، ܠܐ ܦܓܡܐ، ܣܢܝܩܐ ܩܕ ܟܠ ܚܕ ܡܢܕܝ، ܣܦܢܓܬ، ܒܛܢܝܬ، ܚܕ ܡܢܕܝ ܡܗܝܪܬܐ ܩܕ ܡܨܚ ܟܠܚ. ܐܢ ܠܐ ܗܘܝ ܗܕܟܐ ܠܐ ܡܨܚ ܦܝܫܚ ܒܕܐܘ ܐܬܪܐ. ܦܠܛܚ. ܐܢ ܗܘܐ ܠܗ ܗܕܟܐ ܗܠ ܕܩܝܩܬܐ ܥܒܕܢܐ، ܠܐ ܡܨܚ ܦܝܫܚ ܚܠܨ. ܣܦܪܝ ܒܬ ܦܠܛܚ ܚܕ ܐܬܪܐ ܐܚܪܢܐ. ܡܢ ܗܕܟܐ ܗܘܐ ܠܗ ܣܢܝܩܐ ܕܩܝܩܐ، ܝܥܢܝ ܗܘܐ ܠܗ ܒܠܟܐ ܡܪܚܐ ܐܝܐ ܩܨܬ ܪܒܐ. ܠܐ ܡܨܚ ܚܡܠܚ. ܐܢܫܐ ܠܐ ܦܝܫ ܪܕ ܠܗ ܓܘ ܒܝܬܐ، ܓܘ ܒܝܬܐ ܚܪܝܒܐ، ܠܐ ܟܐ ܒܬ ܕܪܚ، ܒܬ ܕܪܚ ܚܕ ܐܬܪܐ ܐܚܪܢܐ، ܚܙܐ ܠܗ ܚܕ ܩܢܐ ܐܚܪܬܐ، ܚܙܐ ܠܗ ܚܕ ܒܝܬܐ ܐܚܪܢܐ. ܚܪܬܐ ܕܐܡܪܢ ܐܠܗܐ ܡܢܚ ܠܗ ܐܢܐ ܣܗܕ̈ܐ ܕܝܢ، ܐܬܘܪ̈ܝܐ ܕܝܢܐ ܢܝܚܐ ܐܢܐ شهداء ܟܠܗ، ܗܘܝ ܓܘ ܢܘܪܐ ܦܪܕܝܣܐ، ܐܠܗܐ ܝܗܒܠ ܪܫܐ ܒܣܝܡܐ ܩܐ ܡܪܘܬܐ، ܩܐ ܚܬܡܢ̈ܐ ܘܩܐ ܐܢܫ̈ܐ ܟܠܗ، ܗܘܝ ܓܘ ܢܘܪܐ ܦܪܕܝܣܐ، ܗܘܝ ܢܝܚܐ ܐܠܗܐ ܡܢܚ. ܒܣܝܡܐ. ܐܘܟܝ، ܒܣܝܡܐ. الحمد لله على السلامة، ܢܢܐ. ܡܘܕܝ ܗܘܐ ܠܗ ܡܢܘܟ؟ ܐܢ ܐܝܬܠܟ؟ ܟܠ ܓܘܪ̈ܢܐ ܚܕ ܗܝ ܘܗܝ ܣܩܠܢ 300 ܘܦܝܫܠܢ ܓܘ ܓܕܢ̈ܐ ܘܕܐܟܝ ܒܬ ܗܘܐ، ܚܠܐ ܕܢ ܐܬܐ ܠܗ ܬܡܒܘܠ، ܩܐ ܫܩܠܐ ܠܢ، ܩܐ ܡܝܬܝܐ ܠܢ ܠܝܛܢܝܬܐ ܠܙܘܡܢ̈ܐ، ܘܡܢ ܙܘܡܢ̈ܐ ܚܠܐ بالعربي احكي شوي. لا، لا، معلش، مو مشكلة. ܐܚܪܢܐ ܐܗܐ ܝܠܗ، ܐܢܐ ܫܠܐ ܘܓܘܪܝ ܫܠܐ. ما ܛܠܫي خالي، ما ܛܠܫي. ܓܘܪܟ ܐܝܟܐ ܝܠܗ؟ ܗܝ ܠܐ، ܠܐ ܝܠܗ. برا، برا. ܗܐ. ܗܐ؟ ܐܝ، ܗܝ. ܠܝܬ ܗܘܐ ܐܘܦ ܚܕ ܠܐܘܪܚܐ، ܕܐܟܝ ܗܘܐ ܐܘܪܚܐ ܓܘ ܕܝܪܬܘܟܘܢ؟ ܦܝ ܗܘܐ ܟܠܗ والله. ܗܐ. ܡܘܕܝ ܗܘܐ ܠܗ، ܐܝܟܐ ܝܬ ܗܘܐ؟ ܡܢ ܬܠ ܓܘܪ̈ܢܐ ܝܬ ܗܘܐ؟ ܓܘܪ̈ܢܐ. ܡܝܢܝ ܦܝܫܐ ܓܘ ܟܡܦܐ؟ ܦܝܫܐ ܐܢܫ̈ܐ ܓܘ ܟܡܦܐ؟ ܝܥܢܝ ܦܝܫܐ حراسة ܕܒܝܩܐ. ܒܣ. ܝܥܢܝ ܐܕܝܐ ܠܝܬ داعش ܓܘ ܟܡܦܐ، ܦܠܛ ܠܗ داعش ܡܢ ܟܡܦܐ. ܦܠܛ ܠܗ. ܐܓܠ ܕܒܝܩܐ ܗܘܐ ܠܝܛܐ. ܙܝܢܐ ܒܪ. ܗܐ، ܐܝܬ ܐܢܫ̈ܐ ܕܒܝܩܐ. ܗܐ، ܐܢ، ܗܢܐ حراس. حراس؟ ܗܐ، ܚܒܪܘܢܝ ܠܘ ܐܢ ܚܕ ܚܒܪܘܢܟ؟ ܗܐ. ܐܝ. ܩܡ ܕܒܩܝ ܠܗ 11، ܩܡ ܫܩܠܝ ܠܗ ܠܝܛܝ ܬܘ ܡܢܕܝ ܒܨܝ. ܓܘ ܒܝܐ ܝܢܐ ܫܒܝܩܐ ܬܡܐ ܓܘ ܡܗܐ ܠܝܛܐ. ܟܡܐ ܫܢ̈ܐ ܝܠܗ ܒܪܘܢܟܝ؟ ܐܟܐ ܐܢܐ ܡܕܝܢܐ ܟܡܐ ܫܢ̈ܐ ܝܠܗ؟ بسيطة، بسيطة. من أي قرية جاي؟ من تل جوران. شفتوا داعش هونيك؟ إيه. هاد داعش يا ستار. ܐܚܬ ܚܡܘ، ܚܡܘ ܣܢܕܘ. ܒܫܝܢܐ، ܒܫܝܢܐ، الحمد لله على السلامة. ܘܕܐܟܢ ܒܢܝ، ܘܕܐܟܢ ܒܢܝ، ܘܕܐܟܢ ܒܢܝ. اسحب كي هيك، بعده عنه. هاي طريقة حال. نزلنا الباب من عند.